ມາ ມາເອົາບຸນນຳກັນ ລູກສາວຜູ້ຂ້າ. ເອົາໃຫ້ແມ່ແຕ້ນະລູກ ນ້ຳເຢັນ. ໂດຍ ແພງເດ້. ມາຈຸບແມ່ ຈຸບແມ່. ເອົາແລ້ວ ພາເທກອບ ເປີດກອບ ເປີດກອບ. ບໍ່ ບໍ່ໄດ້ເຂົ້າ. ເອົ້າ ເພິ່ນກໍຢາກມ່ວນ ຄົນງາມຂາຍນ້ຳຈ້າ ລູກສາວຂາຍນ້ຳ ເທິງລູກເທິງຫຼານນີ້ ຊ່ອຍກັນເອົາ ເອົາບຸນນຳກັນເດີ ບຸນຮອດຈອດເຖິງ. ເບິດກ່ອນແຫຼະ ພໍກ່ອນລູກ ພໍກ່ອນ ຖ້າລົດແຫ່ ລົດແຫ່ກຳລັງເຂົ້າມາ. ວ້າຍ ຖາມຢູ່ທີ່ໃສ ບໍ່ຂາຍຢູ່ນີ້ ລົດແຫ່ແຮງຫຼາຍ. ຈຸເຮົາເດ້ ມາ ມາ ກຳລັງຊິເບິດພະແນກຂາຍເຂົ້າຈີ່ ເຂົ້າຈີ່ 250 ກ້ອນ. ເຂົ້າຈີ່ ເຂົ້າຈີ່ ໃສ່ກອງໄວ້ໂລດ ໃສ່ກອງຫຼາຍໆ ຈັກໜ້ອຍເພິ່ນມາ ລົດແຫ່ມານີ້ກໍຢາຍເລີຍ ເພິ່ນຫິວ ຫາໄວໆ. ເອົາເສີບນ້ຳໃຫ້ຍ່າລູກ ລິຕາ ເສີບນ້ຳໃຫ້ຍ່າ ເອົານ້ຳແດງ ເອົານ້ຳແດງເສີບເລີຍລູກ ອີ່ຫຼ້າຄົນງາມເສີບໂລດລູກ ເອົາບຸນ ເຮັດ ເຮັດລູກ ລິຕາເສີບລູກ ເອົານ້ຳແດງໝີ ນ້ຳແດງ ເຢັນນ້ຳແດງ ເຢັນນ້ຳແດງໝີ ເຢັນນ້ຳແດງ ເອົາໄປເສີບໃຫ້ຍ່ານີ້ ບໍ່ເປັນຫຍັງ ບໍ່ເປັນຫຍັງ. ນ້ຳແດງໄດ້ສອງຂວດ ເອົາໂລດ ໃຫ້ຍ່າ ເພິ່ນຊິໃຫ້ຍ່າເພິ່ນຢູ່ຫັ້ນ ເອົາໂລດ ເອົາໂລດ ເຮັດໃຫ້ຍ່າເພິ່ນຢູ່ຫັ້ນ. ໂດຍ ມາ ເດີ ຂ້າແມ່ໄປເບິດມາ ນ້ຳກ້ອນເດ້ ເອົານ້ຳກ້ອນມາ ລິຕາ ນ້ຳກ້ອນມາຫຼັງ ຍໍແຕ່ນ້ຳກ້ອນມາໃຫ້ແມ່ລູກ ມາ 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 ເອົາເດີ ເອົາບຸນນຳກັນມາ ເຮັດນ້ຳໃຫ້ຍ່າເດີ ມາ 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 ມາຫຼາຍ ມາ ຄອຍລູກຄອຍ. ໂອເຄ ເອົາເປັນຈອກລູກ ອັນເຢັນໃສ່ຈອກ ຂອງ ເອົາໄປ ເອົາໄປ ເຢັນ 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 ເຢັນສອງຈອກ ສາມຈອກກໍໄດ້. ເຢັນໂລດຍາຄູ ກໍມີຢູ່ດອກນະ ຫຼາຍຄົນ. ເຢັນໃສ່ເລີຍລູກ ເຢັນໃສ່ເລີຍ ແລ້ວໃຫ້ ເຈົ້າໂຈມໄປໂລດ. ເຈົ້າໂຈມແລ້ວເຈົ້າຖ້າຮັບຢູ່ພຸ້ນ ເຈົ້າໄປຖ້າຮັບຢູ່ພຸ້ນ ໃຫ້ຫຼານເອົາໄປ ເຈົ້າໄປຖ້າຮັບຢູ່ພຸ້ນໄປ ໄປໃຫ້ຫຼານເອົາໄປ ແລ້ວເຈົ້າຖ້າໄປເຄນເດີລຸງເດີ ເບິ່ງນຳລູກນຳຫຼານນີ້ ຕາມມາລູກ ໃສ່ເບິດເລີຍລູກ. ກິນນ້ຳເຢັນໆ ກິນນ້ຳເຢັນໆ ລົດແຫ່ກໍຊິມາຮອດແລ້ວເດີ ມາ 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 ລົດແຫ່ມາ ຫຼາຍມາ ຍໍ ຍໍ ສອງ ສາມ ນ້ຳເຢັນໆ ໄວໆ ໄວໆ ຍໍລູກ ຍໍ ຄ່ອຍເດີອີ່ຫຼ້າເດີ ເບົາໆ ລູກ ເບົາໆ ໃກ້ຊິແລ້ວແລ້ວເຮົາ ມື້ນີ້ກະໃກ້ຊິໄດ້ສຳເລັດແລ້ວເດີ ໂຮງທານນ້ຳກະໄດ້ ໃກ້ຊິເບິດແລ້ວ ໃກ້ຊິເບິດແລ້ວ ຕອນນີ້ກະບ່າຍ 2 ໂມງ 3 ໂມງແລ້ວ ບ່າຍ 2 ໂມງເຂົ້າແລ້ວ ໃກ້ຊິເບິດແລ້ວ ມື້ນີ້ກະໄດ້ ກະຂໍໂມທະນາບຸນນຳກັນເບິດສູ່ຜູ້ຄົນ ຜູ້ໃດໂມ ຜູ້ໃດກິນ ຜູ້ໃດທານນຳກະ ຂໍໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ຄອບຄົວຂ້ານ້ອຍກໍຢູ່ດີມີແຮງ ຢູ່ເຢັນເປັນສຸກ ສາທຸ ຈະເລີນ ຈະເລີນ ຂໍໃຫ້ໂຊກໃຫ້ລາບໃຫ້ເຮງເດີ. ເດີ ມາເດີ ບາດນີ້ເດີ.